Sainu game to agarna gel kon lo delo koda sakana dor daneli datuman wagagafo wagagafo ati kantano auleite benna kefeno hallelujah amen balabete balabete hadara biyesh hadara biyesh sira bota heje sira bota heje iskemmelles ليلا سوا غبش ايدل ليلا سوا غبش ايدل هاونيتنا بالابيتي بالابيتي بانشي توس كمودو كغيتا غار كمودو كغيتا غار تتعلو كو تتعلو بالابيتي بالابيتي بانشي مكنيات بانشي مكنيات منم يمايقو مسكين سو غدلكو منم ماكن مسكين اللي تغدلكو مسكين سو غدلكو مسكين سو غدلكو زاري جن زاري بيوت باغزابر سوچ فيت نسا غبيچالو باغزابر سوچ فيت نسا غبيچالو بالا بيتي كليلا وند غا سلا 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 متنيا ايه غدي مرجا درس يعني سو غدلكو بله منم يمايقو سو غدلكو ادل او سون كيلو رياله يقرب يالو እግዚአብሔር ሆይ በልሲ እግዚአብሔር ሆይ ከዛሬ ጀምሮ ታማኝ መንፈሳዊ አባት ሆኜ በጎኔ እኔ ቆማለሁ አንተ ታማኝ ሰው ነህ ታገለግላለህ አዎ በኢየሱስ ስም ናቅ ፈርገኝ ለጌታ እስቲ ደስ ያለው ሰው ያጨብጭብ ደስ ያለው ለጌታ ተመረስ ግሩም ይሄ ሰው ببيت سلام ياتا بايمرو سلام ياتا نفس گلو سلام ياتا اونتينو بكو سلام ياتا اونتينو اسرو سلام ياتا اونتينو اهو زاري گتا گي فتو والي امين لند منفسه ابات ونيي بگوني قمر بيسنا گتا قالن اهو سي يالين گدي ل 3 عامت مولو كزي بولا اگزابير ميرت كسطاي كاوارو سايدان ساگا اندا گلگن منگل كفد بيي 3 عامت ጸልይ ያለ ጾም ያለዋል ጾም ጻሎት ይጄ 3 አመት 3 አመት ለጌታስ በደም ይሄ ወይን በትሆነ አዎ ወይን በትሆነ 17 አመት ፍርድ ያንስ ወገለ ታሰርክ አዎ 11 አመት ከ 6 ወር ታስረ ተፈተው አማ ተፈተ መታል ለጌታ በደም እስ ለጌታ እስቲ ደስ ያለ ያጨበጨበው ሃሌሉያ ታስሮም ያላረፈው አይምሮ አሁን ተፈቷል አሜን በኢየሱስ ስም አንኮ ህግ ፈቶን እንጂ ውስጥ እስካል ተፈታ ጌታ ይቅርብ ይያለው ታገለግለኝ አሜን ልጅ ቢኒያም እዚህ ቤት መጥቶ እዚህ ይቀበል አሜን ለጌታ ክብር ይስጥ ሃሌሉያ ናተንስ አይዞ አንዴ ሽምቻለ ለላይለ ማለት አንዴ ሽምቻለ መስጆት ያስኩት ከሱ ገጥሎ ነው ሰይጣን ለወይ ምትከ በሷም ግራት አሁን በሱ ላይ አደጋ እንዳይፈጠር ለላ አገብታ ወልዳለች እሷ ጋር ይሄች ለላ ነገር እንዳይፈጠር ምሪት ፈልጌ ነው በጣውታ ለጌታ በደም ጨበጨበሰ አሜን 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 እስ አንዱ ልጅ
አንቱ ልጄ አብረን እናገለግላለን አብረን እናገለግላለን ቢኒያም ቢኒያም አይዞ አይዞ እኔ አባቴ አሁን ወጥቻለሁ እኔ አባቴ ወጥቻለሁ አሜን እኔ ብቻ አይደለሁም እኔ ብቻ አይደለሁም በማርያም ቤት ውስጥ ያላችሁ በማርያም ቤት ውስጥ ያላችሁ የኔ ጓደኞች የኔ ጓደኞች ሙስጣፋ ሙስጣፋ ኤርሚያስ ኤርሚያስ ዮሐንስ ዮሐንስ ተሾመ ተሾመ ዳዊት ባይ በዚህ አመት ትፈታላችሁ በዚህ አመት ሃሌሉያ አሜን እኔ በቃ ያንተን ሂድስ ከመድረስ ሁሉም ስልኩን ያዝና አንተ ከኛ ጋር ተውላለህ ከኛ ጋር ታድራለህ ጌስታውስ ቦታ አመቻቻለሁ እንጸልያለን እንጾማለን ትከባለህ እሺ ትበቀናለህ እሺ በኢየሱስም አሜን ታቃለህ አንተ በዚህነት ሌላውን ገለ ያ ደሞ ይገለኛል ብሎ ፈርቶ ከተማ እየቀረ ያለ ሰውዩ ይቅርብ ይያለው በል ይቅርብ ይያለው በኢየሱስም ይቅርብ ይያለው ይሸሻል እኔ እዛ 15 ቀን ቆይቼ ይቅርብ ይያለው ይሮጠ ይሸሻል ይቅርብ ይያለው እኔ በኢየሱስም ይቅርብ ኢየሱስ መገበዝን ለጌታ በደም ተወጨበስ ቅዱስ አለ ይቅርብ ይያለው ሃሌሉያ ይቅርብ ይላል ይቅርብ ይያለው አሁን እዚህ ብታገኘው ምንም አታደርገው ምንም ሳንታ ሰጣለው እንድሜ አድርገ ካሁን በኋላ ኢየሱስ ብቻ ነው የሚያየው ካሁን በኋላ ለጌታ ጨብጨቡ እስቲ ና ተመልከክ ማሚ ይሄን ሰው ድሮ እኔ ባላቀ በስጋ ወፍራም በኑሮ መልካም ቀልጣፋ ፈጣ ብርቱ ጀግና ሰው አሁን ነገሩ ሁሉ ተቆልፎ ሰይጣን አቆ እድሜው ሁሉ በልቶ ነው ለቀቀው እኔ ግን ዛሬ ጸልያለሁ አሜን ላንተ እግዚአብሔር የካሳ እድሜ ይጨምራል አሜን የካሳ እድሜ ይሆናል አሜን ገና ረጅም ትኖራለህ አሜን ገና በኑሮ በልጆች አሜን በፋይናንስ አሜን በጸጋ አሜን ገና በየማርያሚያ አሜን በየጫት ቤት አሜን በየመጠጥ ቤት አሜን እየዞር ታገለግላለህ ታገለግላለህ አሜን በጌታ በኢየሱስም ያጎሳቆልን ይሄን ክፉ መንፈስ ትበቀላለህ አሜን ትበቀላላችሁ አሜን ትበቀላላችሁ አሜን ትበቀላላችሁ አሜን ሰላም በለ እንኳን ደስ አለ አሜን እዚህ ቁጭ በል በኔ ቦታ ለጌታ አድሶ ያጨብጭብ እስቲ ለጌታ ሰላም ክብር አምጥስ ያለ Hallelujah. Amen. ናሲያን በውጫ ናሲያን ተተሰ ናቶለም ለ ናዚኩምኒ የት ነው አንተ ያገደ ከምባ የት ነው ከምባ ከምባታ ከምባ ከምባ 40 ምንጭ 100 ኪሎ ሜትር ዘርጋጅ የምወድሽ የምወድሽ ባለቤቴ ባለቤቴ እንደምወድሽ ያወቅሽ እንደምወድሽ ያወቅሽ እኔን ጥለሽ አንሶ ታገቢያለሽ እኔን ጥለሽ ሌላ ሰው ታገቢያለሽ ትወዳለች ግን ጸንታ መቆም ነው ያቃታት አው ታከብራለች ቆይ ታከብራለች ግን ጸንታ መቆም ነው ያቃታት ማታገቢ ኮኔ ብሎ ያስፈራታል አው ከኔ እጅ ወጣለ ቢቲት ሞቼ አለሽ ይላታል አላስቀጥርም ብሎ እንደውም 6000 ብር እኔ አስቀጥራለሁ አለ እሱም ይሰጠው 6000 ብር እኔ ሰጣለሁ አሊያ እንትን አትበይና እሱ ያስቀጥርሽ እኔ ያን ብር ሰጣለሁ እንደውም 12000 ብር ሰጣለሁ ቆይ እሱ ምንም አልፈልግም ተመልሳ ወጣ ቢትና ታገድ ጋር ታገባታለ ከባድ ነው ለጌታ ሲያንሰው ሲግብ ያነቀሱ አንተ ነህ አስተማርካት? አው እስከ ባህር ዳር ርሸ ነው አስመረቅኳት። አ ከዛ ደግሞ እዚ ወላይታ መጥቼ ነው ተመረቀ ሲትመጣ የተቀብ ተቀብዬ እስከ እንትን ድረስ ሸኘዋት። ከዛ አሁን ከአንድ አመት እኔ እንደዚህ ስራ ለመቀጠር 6000 ብር ካለለ
علاش كترن بلو إنيال ستل إيش سدست إيش ورن نسات الله ألقات هذا شيء دكانا لجو أي إزي ورد على إنه ياللو يتم بتجي إنه خلاك بس هتك كتره مالات إيش سو ماسك ترش كونه إنه بقل يفلك شون سرا مصرين دون بقل أنت نلاللو يفلك شون وين سو كفتاللو يمت ميتشون أيك إنينا إنه سرا لو ألقات بكا بزاؤن تني يالج إنه إنك بزوا عليك كتاتلهم بيزينج سرا لايكن أنتم بلاو كجزارة أسرام مستنو أسركن أعجب باش تبالة بكأني كزا زيابير يا قلبية بكأنتنال عزو كوي عزو آمين يا مسرات آمين يا مسرات آمين يا مسرات آمين إسوا أهون يا الله تجدد حيوته يا يوني إسوا بمياكو أعجب باش تنجي أهون يا يوني بسال الله تشو يمتودو يانته غوداي كيجي ايوتا امين يمتوجو يانچ غوداي كيجي شايوتا امين سي يموتو بلس يانته يموتو امين بسال الله تشو هاو بيتي بيون تدار بيون ماكينا بيون تينا بسال الله تشو هاو اجي كفاكي بغيتا بغيتا بيسوس بيصلي يالو امين بغيتا بيسوس بيصلي يالو امين تمسكريالش؟ اه كاتما اقواتش اجرى اقواتش هاوريون كاغينو بلش ماتش لما جودينو لليجن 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 يا ولدي مكتا للكاتش ابستي ايه سويتايشن؟ يا جندزي يا زاري عمت يا زاري عمت كجين كاين مالسالو كجين كاين مالسالو سمت اجن بزاريك ام بايز علي جيسيت بيد مولجا تولد لسو يمشينا ساتو هينا نغي بيون غزي الفول تلانت بيون غزي الدرسن اون غين غزي نو نغي فاين ديانا نغي راتال امين يا ولج صوت بقى بقى اني اون هي نون لج انتي انديا شغلو نايز كي تغابي يس نو بيت شانتي ها ازي صوت نش يا تا كاينش ازي اكوابي بالا بيتش نو قالو ازي نو قالو منجا فقط بيجو قالو يل بفيت يالو نا طفطوال طفطوال قميص قالو ازي كي بيمتو اقم يزي ابال نلنيا ازي بيتي اه يزي ناو كاموز مج نو بالين ها بالين يقبل وينه امين امين يا جين دزي እንኳን ደስ አለሽ እግዚአብሔር ስም የተባረከኝ እንኳን ደስ አለሽ በድንገት ከጂንካ መጥተሽ እንኳን ደስ አለሽ እጂ ልጆች ይዘሽ ነይ ቻው ለጌታ አስተ አንድ ሰው ያጨብጭብ ሃሌሉያ አሜን እዚህ ስድስት ልጆችን በዚህ ስድስት ልጆችን ይቀባሉ ይቀባሉ ዛሬ ዛሬ ታሪኬ ይቀየራል ታሪኬ ይቀየራል ምንጩ ማይታወቅ በሽታ ምንጩ ማይታወቅ በሳት ምንጩ ማይታወቅ በሽታ ምንጩ ማይታወቅ በሳት በቃ በአጭሩ ደምሽ ኑሮሽ ህይወትሽ ተቀይሯል አሜን ለጌታ አስቲ ያጨብጭቡ